ປ່ຽນພໍ່ເຖົ້າສີຄາດພີ່ນ້ອງເນາະ ປ່ຽນກັນ ໃຜເມື່ອຍກໍປ່ຽນ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ ສະບາຍດີຍາມແລງພີ່ນ້ອງ. ຫາກະວ່າງຖ່າຍຄລິບພີ່ນ້ອງ ໄຖນາຄາດນາຫາກະແລ້ວ ແປັບດຽວໄດ້ຄາດໄດ້ໄຖເນາະ ເພາະວ່າຄົນຫຼາຍ. ດຽວບອຍຊິໄປໄຖອີກໄຮ່ລຸ່ມນີ້ ໄຮ່ນີ້ພີ່ນ້ອງ. ເດ້ ທີມງານດຳນາ ພໍ່ເຖົ້າເລີນ ແມ່ເຖົ້າມາ ແມ່ເຖົ້າລີ ພີ່ນ້ອງ ຮອບແລງມາຊ່ອຍນີ້. FC ວ່າຫົວຂວັນ ຫົວຈົນເຈັບທ້ອງ. ພໍ່ເຖົ້າເລີນເລົ່າອັນສະໄໝແຕ່ກີ້ອຳມາລາໃຫ້ຟັງ ວ່າຮູ້ວ່ານ້ອງສາວເປັນອັນຜູ້ຍິງຕອນໃດ. FC ຫົວຈົນເຈັບທ້ອງ. ມີອີກ ລຸງເລີນເລົ່າຊະຈົນເຫັນພາບ ເຂົາວ່າ ເລົ່າລະອຽດຄັກ ເຂົາວ່າພໍ່ເຖົ້າເລີນເລົ່າສະໄໝກ່ອນນີ້ມ່ວນ ເລົ່າເລື່ອງລາວສະໄໝກ່ອນນີ້ພີ່ນ້ອງ ມ່ວນພີ່ນ້ອງ. ພໍ່ເຖົ້າເລີນລາວເລົ່າມ່ວນເດ້ ເລົ່າຕາຫົວເດ້ສະໄໝກ່ອນ. ແມ່ນ ແມ່ເຖົ້າລີກັບປ້າອັນຫຼານສອງຄົນລົງມາດຳຊ່ອຍບາດນີ້. ໂອ້ ຢ້ານຫຼານເຂີຍບໍ່ແລ້ວ ໄວບໍ່? ຢ້ານແລ້ວປາ ກູກໍເລີຍມາຊ່ອຍ ມາແລ້ວ ແລ້ວຍັງບໍ່ໄດ້ອອກແຕ່ໂມງນີ້. ກະດຽວວ່າຢ້ານມັນ ຢ້ານມຶງແລ້ວນຳຫຼັງອີ່ແຫຼະ ກະດຽວວ່າແນວນີ້ນະ ເຈົ້າຕ້ອງເວົ້າແນວນີ້ ເວົ້າໃໝ່ ຢາກໃຫ້ແລ້ວພ້ອມກັນວ່າຊີ້ ຢາກໃຫ້ແລ້ວພ້ອມກັນກັບແມ່ເຖົ້າແຫຼະພີ່ນ້ອງ. ໂອ້ຍ ມັນກໍຊິສູສີກັນນັ້ນແຫຼະ. ເດ້ ດຳສາມແມ່ລູກຢູ່ບໍ່ນະ? ບໍ່ ແມ່ນ ລຸງໄປດຳຊ່ອຍ. ພໍ່ເຖົ້າໄຂ່ ມື້ເຊົ້ານີ້ກໍພໍ່ເຖົ້າໄຂ່ເດ້ເນາະ. ເຮົາວ່າຢູ່ ເຫັນແຕ່ເສື້ອອັນສີມ່ວງ. ກູນະໄປອັນຫາເຫັດ. ໄດ້ຢູ່ແມ່ເຖົ້າ. ພໍແກງ. ເຫັດຫຍັງ? ເຫັດຕະມະປີ. ເຫັດລະໂງກເດ້. ບໍ່ເຫັນພໍດອກ. ໂອ້ ບໍ່ໄດ້ພີ່ນ້ອງ. ດຳກັນລໍ ຕໍ່ຮອບແລງເນາະ ຕອນນີ້ຫາກໍໄດ້ ນີ້ ສາມໄຮ່ພີ່ນ້ອງເນາະ. ດຽວຊິລຸຍກັນຕໍ່ເນາະ ດຽວໄປຫາໄຖນາກ່ອນພີ່ນ້ອງ. ດຽວຊິໄຖໄຮ່ນີ້ບັດນີ້ເນາະ ດຽວຊິອັບເດດໃຫ້ເບິ່ງເລື້ອຍໆ. ນີ້ ພໍ່ເຖົ້າສີລາວກໍຄາດ ຂ້ອຍກໍໄຖ ໄປ ລຸຍ ລຸຍໄຖນາຕໍ່. ລົດໄຖຄູ່ໃຈ ໄຖມາແລ້ວ 3-4 ປີ. ໄຖເສັດໄປແລ້ວໜຶ່ງໄຮ່ພີ່ນ້ອງເນາະ ພໍແລ້ວພີ່ນ້ອງ. ໄຮ່ນີ້ກໍຄືຊິອ່ອນຢູ່ ບອຍເອົາຂີ້ແກບມາໃສ່ເດ້ ເອົາຂີ້ແກບມາໃສ່ເອົາ ນີ້ ລຽງນີ້ລົງໄປຮອດນັ້ນພຸ້ນ ຮອດກົກກຸງນະ ໃສ່ຂີ້ແກບລົງໄປນີ້ພີ່ນ້ອງ ບອຍໃສ່ ແລ້ວກໍພໍແລ້ວເນາະ ເພາະວ່ານາເຮົາບໍ່ໄດ້ຮອງພື້ນແມ ນ້ຳມັນຫຼາຍແລ້ວບໍ່ໄດ້ຮອງພື້ນ ເຮົາເປັ່ງນ້ຳອອກຕະຫຼອດຫັ້ນນະ ກໍເລີຍພໍເນາະ ໄຖໄວ້ແຕ່ໄຮ່ນີ້ແຫຼະ. ມື້ອື່ນຄັນຝົນບໍ່ຕົກກໍຊິໄດ້ໄຖໄຮ່ນັ້ນເນາະ ແຕ່ວ່າຕອນນີ້ເປັ່ງນ້ຳອອກຢູ່ ແລະເຮົາຊິໃສ່ຮອງພື້ນກ່ອນປົກກະຕິເນາະພີ່ນ້ອງ ເຮົາດຳນາຫັ້ນນະ ແຕ່ວ່າຮອບນີ້ບໍ່ໄດ້ໃສ່ ຝົນຕົກຄູ່ມື້ ນ້ຳໄຫຼ ເຮົາເປັ່ງອອກຕະຫຼອດ ປຸຍມັນຊິໄປນຳນ້ຳຫັ້ນເດ ກໍເລີຍເບຣກຊ່ຳນີ້ເນາະ ມື້ອື່ນຈັ່ງວ່າກັນໃໝ່. ໄຮ່ນີ້ກໍພໍ່ເຖົ້າສີຄາດເຄິ່ງໜຶ່ງເນາະ ແລ້ວໄຮ່ນີ້ກໍຂຶ້ນແລ້ວພີ່ນ້ອງ ຕອນນີ້ 4 ໂມງກວ່າ. ໂອ້ ແຖວນີ້ນະບໍ່ຄ່ອຍແຂງພີ່ນ້ອງ ຕັ້ງແຕ່ເຮົາໃສ່ຝຸ່ນດຸໆເນາະ ໃສ່ຝຸ່ນຫຼາຍໆກໍບໍ່ຄ່ອຍແຂງປານໃດ ໃສ່ຝຸ່ນໃສ່ຂີ້ແກບຫັ້ນນະ ໃສ່ຝຸ່ນຂີ້ໝູພີ່ນ້ອງ ໄຮ່ແຖວນີ້ ຊື້ຂີ້ໝູມາໃສ່ ໄຄແນ່ຢູ່ ໄຄກໍບໍ່ໃສ່ຢູ່. ອັນນີ້ກໍຂີ້ໝູຄືກັນ ໄຮ່ນີ້ພີ່ນ້ອງ ໄຮ່ໄດ້ໃສ່ຂີ້ຝຸ່ນກໍບໍ່ໄດ້ວ່າແຕ່ເຂົ້າງາມເດ້ ນາກໍອ່ອນພ້ອມເນາະ ປະໂຫຍດຫຼາຍຢ່າງ. ມາພີ່ນ້ອງມາ ດຳນາແລງ ຝົນບໍ່ຕົກເດ້ບາດນີ້ ຕອນແລງນີ້ ມິດເລີຍບໍ່ບາດນີ້? ປອດໄພ. ມື້ອື່ນເດ້ຊະ? ມື້ອື່ນຄືເກົ່າ. ບໍ່ໄດ້ຫວ່ານ ບໍ່ໄດ້ໃສ່ປຸຍຮອງພື້ນດອກຂະໜາດນີ້ 10 ວັນເລີຍ ຝົນທຳນີ້ ຝົນທຳວ່າຊິຂາວໄປຂະໜາດບໍ່ໄດ້ ທຳດິ້ງແຫຼເຂົາແຫຼເຂົາ. ເປັນເທົ່າໃດພໍ່ເຖົ້າ ອັນເຂົ້າເຈົ້ານະ? ນ້ຳໄຄດອກເນາະ ໄຫຼອອກໄດ້ຢູ່ ມັນໄປຖືກນາ ບໍ່ແມ່ນຮ່ອງນ້ຳນີ້ເສັດ. ເອົາແລ້ວ ໄຮ່ນີ້ຂຶ້ນ ຈອຍ ໄດ້ຂ່າວວ່າໄດ້ຕິບບໍ່? ມື້ນີ້ຂຶ້ນ 7 ໂມງກໍໄດ້ດອກ ຂະໜາດນີ້. ເປັນໄດເຕົ້າ ໄປສີດຢາມາບໍ່ ໄດ້ຂ່າວ? ເຈັບກົ້ນໜ້ອຍໜຶ່ງ. ເປັນແນວໃດຈັ່ງວ່າບໍ່ໄດ້ໄປສີດຢາ? ເຈັບຫົວ. ເຈັບລາພັນລາ ຫຼັງຫຼາຍໂພດ. ເອີ ເຈັບຫົວ. ເຈ້ອຳມາລາຝັນຫຼັງຫຼາຍໂພດ. ມື້ແລງເມຍກໍຊິປ່ຽນຜົວກັນເຂົາວ່າ. ເມຍບອກວ່າສີດຈັກເຂັມ ເຂັມດຽວ ຜົວວ່າ. ເມຍວ່າ ຄືສີດໜ້ອຍແທ້ ຄືບໍ່ສີດຈັກສອງເຂັມ ຜົມມັນຈັ່ງເຊົາໄວ. ມີແຕ່ຊິຕາຍໄວຫັ້ນນະ. ເຂັມນ້ອຍໆກໍຈົ່ມເຈັບ ບາດເຈົ້າຂອງສີດແຮງຫັ້ນເດ້ ບໍ່ເຫັນເຈັບ. ມັນກໍເຈັບຢູ່. ອົດເອົາ. ເອີ ອົດເອົາ ເຈັບນຳ ມີແຮງນຳ. ມັນຊິເຈັບ ມັນຊິທາງເຈັບໄດ້ແຮງເນາະ. ເອີ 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 ເອີ. ມັນກໍບໍ່ຄ້າງອີກຶອີໄຕດອກ ເວົ້າຫຍັງກໍໄດ້ ອີກຶ ອີກຶ ມັນກໍບໍ່ຄ້າງຄືຍີ່ປຸ່ນດອກ ເຫັນວ່າກໍໄດ້. ເອີ ແລ້ວມັນກໍຢາກໂພດ ມັນກໍຊິເອີ ເອີ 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 ຢູ່ຫັ້ນລະ. ເດ້ ຖາມພໍ່ເຕົານັ້ນ ເຈົ້າຈັ່ງຮູ້. ບາງເທື່ອມັນກໍບໍ່ຄ້າງຊ່ຳອຳມາລາ ມັນບໍ່ຮູ້ສຶກ. ມັນຊິໄປຄ້າງຄືອຳມາລານະ. ອຳມາລານະ ອີກຶ ອີໄຕ ອີກຶ. ຂະໜາດເຂົາກອດຊື່ໆ ກໍຍັງວ່າຄ້າງແທ້ຄ້າງວ່າ. ເອົາດຳໆ ພີ່ນ້ອງ ມາ ມາເນາະ ດຽວຊິລີບດຳແລ້ວກໍພໍເນາະມື້ນີ້. ໄປລຸຍ. ກຳກ້ວຍຈັກ ມື້ນີ້ເພາະວ່າເປັນລູກບັກບວບຍາວພຸ້ນວ່າ. ແລ່ເບິ່ງບໍ່? ແລ້ວຢູ່ນີ້ ໃຫ້ແລ້ວຢູ່. ວ່າບໍ່ໄດ້ກິນແລ້ວ ເປັນໄຮ່ນາເຮົາ. ໂອ້ ໄປຊິເຈາະອັນນັ້ນເນາະ. ແລ້ວນະ ໝໍຕິບ ໝໍໄດ້ ໝໍນີ້ໄດ້ຕິບຜູ້ລະ 500. ກຳລັງໃຈເນາະ. ເອີ ມື້ນີ້ພາຂຶ້ນຈະ ສູບຢາກໍບໍ່ແມ່ນຊິແນມໄປທາງອື່ນ. ໄດ້ ເດ້ ເອົາ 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 ມັນແນມໄປທາງນັ້ນ. ໄດ້ແຮງ ມີແຮງເນາະ ຄັນບໍ່ມີແຮງກໍໄປເອົາແຮງເອົາມາລາຍ. ເນາະ. ໄປ ເອີຍ ໄປນຳຫຼັງອະ. ໂອ້ຍ ຄືວ່າຊິບໍ່ຕົກເນາະ ມາແລ້ວແຫຼະ ຊິເດິກໆມາແລ້ວບາດ. ເອີ ແຈ້ງ ຫຼືວ່າທ່ຽງຄືນຕີ 1. ບໍ່ ນີ້ເດ້ ນີ້ນະ ອັນປະມານຕີ 3 ຕີ 4 ນີ້. ມື້ເຊົ້າ ຕີ 3 ຕີ 4 ມື້ເຊົ້າ. ແຕ່ວ່າເຂດນີ້ລະດັບນີ້ນະ ຕົກແຕ່ລະມື້. ໄວ້ມາຕາກເສື້ອຜ້າໄວ້ຢູ່ນອກ ຝົນສາດໃສ່ຮຽບຮ້ອຍ ຕື່ນມາປຽກດຳນາເຮົາ. ໄວ້ມາສົ່ງເສື້ອກໍຕົກສະໜັ່ນ ມັນຟື້ນ. ຄ້ານໄປປ່ຽນທາງ ມັນເປີດທາງເກົ່າຂາດເບິດ. ຄ້ານໄປຫັ້ນ ມື້ວານນີ້ແລ້ວມັນໂພະຈະ ຈະ ຈະ ຈະ. ໝ່ອງໃດບ່ອນລົດໄຖທ່ຽວດີໆ ຂາດເບິດ. ໄອ້ແກ່ແຫຼມມັນບ່ອນລົດໄຖໂຕນຂຶ້ນໂຕນລົງ. ຫ້ວຍ ເຈົ້າໄປເບິ່ງຂອງຜົວເສີດແທ້ ເທີລົງ. ໜ້າບໍ່ມີນ້ຳ ເງິນມັນຄືບໍ່ ເຈົ້າ ມັນແດດເພິ່ນຫ່ວງຫັ້ນເດ້ລະສາວ. ອັນພັດກົກຕົວໝໍ້ຫັ້ນເດ້. ເອີ ບໍ່ໃຫ້ເຂົາເຂົ້າໄປລ້ຽງງົວ. ເພິ່ນບ້ານໄວ້ແລ້ວບໍ່. ຝົນມາແມ່ມັນກໍໄປເບິ່ງເຊົ້ານີ້ ໂອ້ຍ ບໍ່ແມ່ນທາງລົດ ຕໍ່ໆກັນລົງເບິ່ງ. ເປັນໄງໝອກບວນປ້ານຂຶ້ນມາສູງໆ ມັນເປັນຈັ່ງໃດເດ້ເນາະ. ເຈົ້າວັນທີ 10 ພຸ້ນໄດ້ຫົກເຈັດຮ້ອຍ. ເບິ່ງວ່ານີ້ 300 ເຈົ້າວັນທີ ບໍ່ຄ່ອຍໄດ້ເງິນຫຼາຍ ອັນນີ້ກໍໄດ້ ແຕ່ເຂົາລົງຄລິບຫຼາຍທີ່ສຸດ. ໜ້າທີ່ນີ້ນະ ບໍ່ໄດ້ ວິວກໍບໍ່ດີນະ ວິວກໍບໍ່ດີ. ເລີກແລ້ວພີ່ນ້ອງເອີຍ. ອອກລົດບຸນເຂົາຊິດຳອີກດອກ. ຫາປັ່ນກະແສອີກ ອຳມາລາ ຫາຜູ້ບ່າວມານອນນຳອີກໄປ. ເພີ່ມກະແສອີກຢູ່ ຫຼືເອົາຜົວເກົ່າມາບໍ່? ຜົວເກົ່າຄືນດີຕິ. ຊ່ວງນີ້ວິວກໍບໍ່ຄ່ອຍດີພີ່ນ້ອງເອີຍ ເຂົ້າມາເບິ່ງໃຫ້ແດ່ ຜູ້ໃດຍາກກໍເປີດເອົາໂທລະສັບໄວ້ ຫາວິທີປັ່ນກະແສເລີຍນະ ໃຫ້ພີ່ນ້ອງປວດຫົວ. ເອົາຈັ່ງໃດດີພີ່ນ້ອງ ວິວບໍ່ດີເດນີ້ ສົງໄສໃຫ້ແມ່ລາ ແມ່ສາວອຳລາຫາຜູ້ບ່າວອີກ ຫຼືວ່າເອົາຜົວເກົ່າກັບມາບໍ່? ເອົາຜົວເກົ່າຄືນມາບໍ່? ຜົວເກົ່າຄົນນີ້ນັ້ນ ເວົ້າໃຫ້ FC ປ້ອຍຢູ່ເດີ ທຸກວັນຍັງຄິດຮອດເຈົ້າ ຍັງຄືເກົ່າ ບໍ່ທັນມີໃຜ ເມຍເກົ່າຄົນນີ້ນັ້ນ ຍັງຢາກຫວນມາຄຽງໃກ້ ໂອ້ແລ້ວ ຕົວເກົ່ານີ້ ຫຍັງ ພໍແລ້ວຕົວເກົ່າ ເອົາຜົວເກົ່າເຂົາວ່າ ເຂົາກໍໄປເລີຍເນາະ ຜົວກັບອຳມາລາ ປາກໍໃຫຍ່ເລີຍເດ້ອຳມາລາ ໃຫຍ່ກໍໃຫຍ່ ຫາລ້ຽງແລ້ວເນາະ ຫາຜູ້ບ່າວມາກິນ ລ້ຽງປະດັບບາລະມີ ລ້ຽງປະດັບບາລະມີ ເອີ ປະດັບ ໂລດ ມີປາ ມີກິນ ມີແນວກິນ ບໍ່ໄດ້ລ້ຽງໄວ້ກິນ ບໍ່ກິນ ບໍ່ກິນກໍຢ່າ ຂ້ອຍຊິໄປປ້ອນເບັດລົງ ປ້ອນລົງມັນກໍບໍ່ກິນ ບໍ່ໄດ້ເຫຼືອແຫຼະປາອຳມາລານີ້ ປາ ເຈົ້າວ່າໄປເບິ່ງມື້ວານນີ້ ປານາງຕາຍຢູ່ຈ້ະ ປາກັບປາຕາບອດມັນກໍຊິກິນຢູ່ແຫຼະ ປາກັບມານທາງຄືຜູ້ເຈົ້າ ມານແຕ່ນ້ອຍ ຫຽວຂີ້ເຮີ້ຍ ປາກໍຫຽວຂີ້. ເຮັດຜູ້ທີ່ໄດ້ປາ ມັນກໍເອົາຢາຄຸມຫວ່ານລົງໄປ ມັນກໍຊິຄຸມເບິດທັງອັນປາຕະພຽນ ແຕ່ວ່າບໍ່ເຖົ້ານະ ເບິດໜອງກໍບໍ່ມີປາຕົວໃດໄດ້ລູກ ຄຸມໄວ້ບໍ່ ເອົາໄປເອົາມາປາຕະພຽນກໍບໍ່ໄດ້ລູກຈັກເທື່ອ. ເວົ້າເລື່ອງປາອຳມາລາພີ່ນ້ອງ ຕອນນີ້ປານິນລາວນະ ມັນຊິສ່ຳປາໝໍຄາງດຳແຫຼະ ອາລະວາດ ມັນຊິປານອັນປາໝໍຄາງດຳລະ. ລູກນະໄປເອົາປາອຳມາລາເດີ ເມືອແຊ່ນ້ຳກິນ ແນ່ນອນ ແມ່ພັນເລີຍ. ດຽວແລ້ວໄຮ່ນີ້ກໍຊິຂຶ້ນພີ່ນ້ອງເນາະ ຕອນນີ້ 4 ໂມງກວ່າເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ ເວົ້ານົວຫົວມ່ວນກັນເນາະ. ພໍໄດ້ຫົວກະບໍ່ເວົ້າກະບໍ່ໄດ້ຫົວພີ່ນ້ອງເນາະ ເວົ້າຫຍັງຄືກັນ ບໍ່ເວົ້າກະໄດ້ຫົວ. ດຳນາເວີບເວີບຢູ່ ຢ່າເພີ່ມເບື່ອເດີພີ່ນ້ອງເອີຍ. ຢ່າເບື່ອເດີພີ່ນ້ອງເອີຍ. ຈັກໜ້ອຍອອກຈາກໜ້ານາ ຈັກໜ້ອຍຊິໄດ້ເຂົ້າປ່າຫາເຫັດໃຫ້ເບິ່ງອີກບາດນີ້ນະ ເນາະ ເຫັດມັນຊິບໍ່ເຊົາອອກກ່ອນບໍ່ ເພື່ອເຈົ້າແຫຼະ ເຫັດຊຳມະປີ ມື້ເຊົ້າ ມັນເຮັດຈະມາປີອອກ ຊ່ວງນີ້ຮ້ອນ ເຈີກັບອຳມາລາຫາທຸກທີ່ພີ່ນ້ອງ. ເອົາ ຈັດໄປ ດຽວແລ້ວນີ້ກະເນາະ ຄັນເຮົາດຳນາແລ້ວ ແລ້ວເຫັດປວກອອກກະໄຄເນາະພີ່ນ້ອງ ແຕ່ວ່າເຫັດປວກຍັງບໍ່ທັນອອກເນາະ ອອກແຕ່ເຫັດລະໂງກເຂົາວ່າ ແຕ່ວ່າແມ່ເຖົ້າລີ ແມ່ເຖົ້າມາໄປຫາກະບໍ່ເຫັນໄດ້ເຂົາວ່າ ຄົນບໍ່ໝານແລ້ວ. ດີແລ້ວ ເມືອສົ່ງເຕົາໄປຫາຢູ່ບ້ານເຕົາ. ໄປແລ້ວພີ່ນ້ອງ ສະບາຍດີ ພໍ້ກັນຄລິບໜ້າເດີພີ່ນ້ອງເນາະ. ພຸ່ງນີ້ລຸຍດຳນາຕໍ່ຈ້າ ຝາກເປັນກຳລັງໃຈໃຫ້ເຮົາແດ່ເດີພີ່ນ້ອງເອີຍ ກັບທີມງານດຳນາເນາະ.